ହ୍ୟାଲୋ ସାଙ୍ଗମାନେ, ମୋର ଆଉ ଗୋଟେ ନୂଆ ମିନି ବ୍ଲଗ୍କୁ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଜି ହେଉଛି ଗୁରୁବାର, ମୋତେ ରାତିର ଖାଇବାର ବନେଇବାର ଥିଲା, ସେଥିପାଇଁ ମୁଁ କ'ଣ ବନଉଛି ଚାଲନ୍ତୁ ଦେଖିବା। ଅଟାକୁ ମୁଁ ଦଳି ନେଇକି ରଖି ନେଇଥିଲି, ତାକୁ ଟିକେ ଦଳିକି ପୁରୀ ବନେଇ ନେଲି। ଦେଖନ୍ତୁ କେତେ ବଢ଼ିଆ ସୁନ୍ଦର ଫୁଲୁଛି ମୋର ପୁରୀ ଗୁଡ଼ାକ। ତ ଏଠି ପୁରୀ ସବୁ ଛାଣି ନେଲା ପରେ, ପୁରୀ ସବୁ ଛାଣି ନେଲା ପରେ ତରକାରୀ ପାଇଁ ପ୍ରିପାରେସନ୍ କରିକି ସବୁ ମସଲା ତିଆରି କରି ରଖିଦେଇଥିଲି। ତ ମୁଁ ଏଠି କଢ଼େଇ ବସେଇ ନେଇକି ମସଲା ସବୁ ଦେଇଦେଲି। ଲଙ୍କା ଗୁଣ୍ଡ, ଜିରା ଗୁଣ୍ଡ, ହଳଦୀ ଗୁଣ୍ଡ, ଲୁଣ, ଗରମ ମସଲା, ଚିକେନ୍ ମସଲା ସବୁ ଆଡ଼୍ କରି ନେଇଗଲି। ଆଡ଼୍ କରିକି ତାକୁ ମିକ୍ସ କରି ନେଇକି ତାପରେ ଟିକେ ଆଳୁକୁ ସିଝେଇକି ରଖିଥିଲି, ତାକୁ ଚୋପା ଛଡ଼େଇକି ଏଠି ଆଡ଼୍ କରି ନେଇଗଲି। ତାପରେ ପାଣିକି ଦେଇଦେଲି, ରେଡ଼ି ହେଇଗଲା ପୁରୀ ଆଉ ଆଳୁ କଷା। ତାପରେ ତଳକୁ ଝିଅକୁ ନେଇକି ଗଲି, ସେଠି ସବୁ ଆମର ବ୍ୟାଡ଼ମିଣ୍ଟନ ଲାଇଟ୍ରେ ସଜେଇ